ວ ລົດກະຫຼາຍກະດອກກະເດຍຢູ່ໄຮ່ຢູ່ນາ. ໂອ້ຍ ຮອດຖຽງນາ ເປັດໄກ່ ໝູໝາເປັດໄກ່ກະເຍອະແຍະ. ຮອດນາແລ້ວຈ້າ. ນີ້ຈ້າ ຮອດອີກແລ້ວ. ລົດກະຫຼາຍໆພຸ້ນ ລົດຈົກ ແມັກໂຄກະຢູ່ພຸ້ນຄັນໜຶ່ງ. ນີ້ຮອດຖຽງເຮົາແລ້ວຈ້າທຸກຄົນ. ນີ້ ເພາະຈຸດປະສົງເຮົາທີ່ມານາກະຄືມາເບິ່ງຜັກທີ່ເຮົາປູກ. ອັນນີ້ບໍ່ໄດ້ຖ່າຍຊ້ຳ ເຮົາປູກຜັກ. ອັນນີ້ເປັນໜານຜັກ ຜັກກາດເຮົາຫວ່ານໄດ້ສອງຄືນ ແຕ່ຍັງບໍ່ເຫັນວີ່ແວວຊິເກີດ. ອັນນີ້ ແຕກແລ້ວທຸກຄົນ ນີ້ເດ້ ນີ້ກຳລັງແຕກ ກຳລັງແຕກ ປະມານມື້ອື່ນມື້ຮືຈະຊິໄດ້ເຫັນໃບຂຽວໆໜ້ອຍໆ. ນີ້ ອັນນີ້ກະເຮົາກະປູກ ອັນນີ້ເກີດແລ້ວນີ້ ອັນນີ້ ນີ້ເກີດແລ້ວ ເກີດແລ້ວ ແຕ່ບໍ່ຮູ້ວ່າໃນອີ່ຫຍັງ ລືມ ຫວ່ານແລ້ວລືມ. ນີ້ ຊິປະມານນີ້ ອັນນີ້ໄຮ່ນາໜຶ່ງ ນີ້ຈ້ະ ປູກຈົນລືມວ່າປູກອີ່ຫຍັງແດ່. ນີ້ຕົ້ນມະເຂືອ ມະເຂືອຫຼົງ ມະເຂືອລາຍ ກຳລັງຕິດ ບໍ່ຫຼາຍດອກ ປະມານ 40 ກວ່າຕົ້ນ. ຖ້າເບິ່ງແຫຼະ ເຈົ້າແກ້ວຊິມາອັບເດດແບບມັນໃຫຍ່ໃຫ້ເບິ່ງ. ເຮົາປູກມັນກຳລັງຕິດເນາະ ມັນກຳລັງຄືນ ກຳລັງວ່າຊິໃສ່ອັນຝຸ່ນໃສ່ປຸຍມັນ ກຳລັງຄືນ. ສ່ວນໂຕນີ້ເປັນຄູໝາກແຕງ ເຮົາຫວ່ານໄດ້ປະມານສາມຄືນສີ່ຄືນນີ້ແຫຼະ ແຕ່ວ່າບໍ່ທັນເຫັນວີ່ແວວວ່າເກີດ ແຕ່ກະຖ້າລຸ້ນໄປນຳກັນວ່າຊິເກີດບໍ່. ຄັນບໍ່ເກີດເຮົາກະເອົາອັນອື່ນມາລົງເນາະ. ນີ້ຊິປະມານນີ້ ປະມານນີ້ເລີຍ. ນີ້ແຫຼະຈ້າ ນີ້ເຮົາກະໄຖດ້ວຍລົດຄັນນີ້ແຫຼະ ໄຖເອງ ຕັດຕໍ່ພຸງຕໍ່ເຟືອງເອງ ກະຊິປະມານນີ້. ນີ້ແຫຼະ ແລ້ວເຈົ້າແກ້ວຊິມາອັບເດດໃຫ້ເບິ່ງມະເຂືອນີ້ວ່າຊິເປັນໝາກບໍ່ຫຼືບໍ່ເປັນ ເພາະວ່າດິນນາເຮົາມັນກະຊິເປັນດິນໝາກຫົງໝາກຫີນແດ່ຫັ້ນນະ ແລ້ວກະໜ້າຈະລອດຢູ່ ຄິດວ່າຄືຊິລອດແຫຼະ ເພາະວ່າເຮົາປູກມັນກະຕິດໄປແລ້ວ ກະຊິປະມານນີ້. ອັນນັ້ນຄືໜອງເຮົາ ໜອງປູໜອງປາ ກະຊິປະມານນີ້ແຫຼະຈ້າ.